ເຈົ້າຂອງກໍຂຶ້ນນຳຫຼັງ ຂຶ້ນ ໝໍບ້ານຂຶ້ນນຳຫຼັງເນາະ ມາຂຶ້ນນຳຫຼັງ ເກັ່ງໂລດ ກ່ອນນຳ ເລີ່ມມົງໆແລ້ວນີ້ ເງິນນັກຄຳເດ້ ໂຕ ອອກໄປທາງໃດ ໃຊ່ຄັບ ນອນທາງຕາເວັນອອກນີ້ຄັບພໍ່ ແຈ້ງຢູ່ໃສ ຄັບຜົມ ເອົາ ລູກຂອງເຈົ້າລະບາດນີ້ມີບັນຫາເລີຍ ໂອ້ຍ ຊາດນີ້ກໍມານຳເນາະເຈົ້າເນາະ ເຊົ້າ ໂອ້ຍ ມັນເດີ ມາໄກມັນເມື່ອຍ ເບິ່ງ ຫາບ່ອນ ຫ້ອຍບ່ອນແຂນກ່ອນ ຕອນທີແລກເຂົາບໍ່ມັກ ເຂົາເຫັນມາຫຼາຍບ່ອນ ນອນຫົມນີ້ເນາະ ນອນຫົມ ເອົາຢູ່ບໍ່ນີ້ ເປັນຫຍັງນີ້ ບໍ່ຫຍັງນີ້ ໂອ້ຍ ເຂົ້າໃຈເລີຍ ເອົາຢູ່ບໍ່ນີ້ ບໍ່ແລ້ວແບບນີ້ເສືອ ມີປ້າຄົນ ອໍ ບ້ານທີສາມແມ່ນ 300 ເອົາ ບາດນີ້ ໄປໃສແມ່ນບໍ່ ມາຈາກນັ້ນແຈ້ງໄດ້ບ້ານອັນນີ້ນະ ນັ້ນໃກ້ກັນໄດ້ ໂອ້ ມາໄກນີ້ແຫຼະເນາະ ມາໄກ ໂອ້ ມາໄກນີ້ ລຸງຍ້າຍນະ ຢ່າແລ່ນ ຢ່າແລ່ນ ທຸງເງິນທຸງຄຳທັງເບິດ ບໍ່ ມີແຕ່ເງິນທອງຄູນບໍ່ ຂອງຄຳຂອງຄູນຢູ່ນີ້ເບິດ ເອົາມາແຕ່ເມືອງ ເອົາມານຳຄຳ ເອົາມານຳຄຳ ມາບໍ່ສູ້ມາອີກທຳໄມເດ້ຄຳ ໂອ້ຍ ສະເພາະ ວ້າ ຕົວລາວຢາສາໂທວືດເນາະ ເດີນທຳມະແຈ້ງເດ້ ພ້ອມແທ້ ຫັນໄວ້ບໍ່ໄດ້ໄກເອີຍ ໃຫ້ເຂົາພາມັນນອນສາມຊົ່ວໂມງ ນອນກໍນອນ ນອນໄດ້ ນອນຫຼັບເລີຍ ນອນ ຢ່າຫັນຫົວ ຫັນຫົວໄປທາງທິດຕາເວັນອອກ ຫັນຫົວໄປທາງທິດຕາເວັນອອກ ນີ້ມັນຕ້ອງຫຍັບມາ ຈັ່ງໃດ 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 ມີພີນະ ມີພີນະ ຫັນຫົວຕາເວັນອອກ ຄືໃດ ໄປທາງໃດ ຫັນຫົວໄປຕາເວັນອອກ ຕາເວັນອອກບໍ່ ຜົມນີ້ນັ່ງສະຫຼົມ ບໍ່ວ່າງເນາະ ນີ້ແມ່ນບໍ່ ບໍ່ຈຳ ມັນບໍ່ ອັນນັ້ນຢູ່ແລ້ວວ່າເນາະ ຫັນໄປທາງຕາເວັນອອກແລ້ວເນາະ ເພາະວ່າປະຕູຊິທາງພຸ້ນນະ ປະຕູ ແມ່ນບໍ່ພໍ່? ຊິເຮັດປະຕູທາງນັ້ນ ຫັນຫົວໄປທາງຕາເວັນອອກ ຂຶ້ນທາງຢູ່ ຫັ້ນແຫຼະ ທາງເຂົ້າໄປທາງນີ້ບໍ່? ອະນາຄົດຖ້າເຮົາເປັນ ເຮົາມີຝາ ເຮົາຊິເຮັດປະຕູພຸ້ນ ຫັນຫົວທາງຕາເວັນອອກຂຶ້ນເນາະ ເຂົ້າໄປທາງໃນເລີຍ ແຕ່ສ່ວນມາກ ຖ້າເຂົາລາ ເພິ່ນໃຫ້ຫັນຫົວທາງໃຕ້ ທາງ ບໍ່ ທາງນອກ ບໍ່ ອັນນີ້ເພິ່ນທຳພິທີ ກໍຍັງບໍ່ໄດ້ຂຶ້ນກ່ອນ ຫ້ອງພະທາງໃດ? ຫ້ອງພະທາງໃດ? ແນວເຈົ້າຊິຫັນຫົວໄປທາງນີ້ ອັນໜ້າມັນຫາສະຕຸກນີ້ ເຈົ້າເຮັດຫ້ອງພະຢູ່ແກ່ນັ້ນ ຄັບ ເຮືອນເຂົາເຮັດແກ່ນັ້ນ ຄັບ ຄືມັນໝຸນ ຄືເຮືອນມັນໄປທາງນີ້ຫັ້ນນະ ຄັບ ເຮືອນມັນໄປທາງນີ້ ເຮົາເຮັດທິດທາງ ຊັ້ນ ແປວ່າຕ້ອງນອນຫົວ ຫັນຫົວນີ້ເນາະ ເນາະ ຫັນຫົວໄປທາງນີ້ ຄັບ ເພາະວ່າເຮົາຊິເຮັດປະຕູທາງນັ້ນ ເຮົາເຮັດປະຕູທາງນັ້ນ ຄືເຮົາເຂົ້າມາ ເຮັດຫ້ອງພະ ໂອ້ ໄກ່ໂອ້ ຫວານ ມີແຕ່ໄກ່ທອງ ຄືແຈ້ງໄວ້ ແຈ້ງໄວ້ແທ້ ເຂົ້າມາກັນ ໄດ້ມັນດີວ່າ ໄດ້ເວີຍ ໂອ້ຍ ຄົນມາ ພີ້ໆ ມານັ່ງນຳພໍ່ນີ້ມາ. ເມື່ອເອົາທ້ອງມາເປັນມາຢູ່ມາເຊົາ ມາຂໍຢູ່ຂໍເຊົາທີ່ນີ້ ມັນລົງເປັນສຸກ ເປັນຕາຢູ່ຕາເຊົາ ເພິ່ນຈຶ່ງມາຄ້ຳມາຂາຍຢູ່ນີ້ແຫຼະ ເພິ່ນ ໂອ້ຍ. ເປັນຈັ່ງໃດບາດນີ້ ອັນນີ້ເປັນຈັ່ງໃດ ແກ່ຄັກ ແກ່ຄັກ ວັນນີ້ມີໂຊກ ມີໂຊກມີລາບ ວັນນີ້ມີໂຊກ. ໂອ້ ເຈົ້າຊາດຢູ່ເຢັນເປັນສຸກ ໃກ້ຮັກໃກ້ໄດ້ ເຢັນດີ ແລ້ວມາຂາຍຢູ່ນີ້ລະ ເພິ່ນວ່າ ໂອ້ຍ ງວດບັກຖົງເພິ່ນວ່າມັນມີຫຍັງແດ່ ໂອ້ ມີແຕ່ເງິນແຕ່ທອງ ເພິ່ນ ບໍ່ໄດ້ຄົນມາ ໂອ້ ສະແດງຫຼັກຖານບໍ່ມີ. ບຸນແລ້ວ ໄປເອົາໂລດແລ້ວ. ເຈົ້າກໍມາໃຫ້ເພິ່ນເບິ່ງແລ້ວນີ້ ເປັນ ໄປຕິ ສັກຂີພະຍານເດ້. ມາເອົາໂລດ. ໂອ້ ເພິ່ນພາຍມານີ້ ເຊັ່ນ ເພິ່ນພາຍມານີ້ ເພິ່ນມີຫຍັງ ມາເບິ່ງແລ້ວ ຈະເອົາມາໃຫ້ເຈົ້າເຮືອນເຈົ້າຊານ. ມາມອບໃຫ້ເຈົ້າເຮືອນເຈົ້າຊານນີ້. ໂອ້ ຄຳຄູນ ຂອງຄຳຄູນ ມາແຕ່ໃສບໍ່? ໂອ້ຍ ຍັງບໍ່ທັນໄດ້ບອກ ບອກແລ້ວ ມາລືມ ລືມ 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 ເມືອງມັນ ເມືອງມັນ ເມືອງແກວ້ນ ປາ ມາແຕ່ພຸ້ນແລ້ວ ບ້ານເມືອງ ແກວ້ນ ມາໃຫ້ເມືອງແກວ້ນດູບ້ານນີ້ ມາສົ່ງໃສ່ເດ້. ໂອ້ຍ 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 ຫຍັງອັນນີ້ ມີແຕ່ຄຳເດ້ນີ້ ໂອ້ ຄຳເບິດ ມີແຕ່ຂອງດີ ນີ້ກໍມີແຕ່ເງິນແຕ່ທອງ. ໂອ້ ມີແຕ່ເງິນແຕ່ທອງ. ໂອ້ ມາ ເຕັມເບິດບໍ່ຫາ ເງິນດອນໝົດເນາະ. ອັນນີ້ນັບກິນນັບທາງ. ໂອ້ ແລ້ວກໍນ້ຳສັກສິດວ່າ ນ້ຳກິນນ້ຳທາງ ມັນຮ້ອນ ຍ່າງມາມັນໄກ. ໂອ້ ດີແລ້ວ ມາໄວ້ກ່ອນນ້ຳ. ເອົາເກັບໄວ້ຊະ ເອົາ ເກັບໄວ້ກ່ອນເນາະ. ເກັບໄວ້ຊິໄປຮອດ.